ທັກທາຍສະບາຍດີຕອນເຊົ້າເນາະທຸກຄົນ. ດຽວເຮົາຊິພາມາເບິ່ງຜັກບົ່ວເນາະ. ມື້ນັ້ນເຮົາຖ່າຍມັນຢາກລາຍຫູລາຍຕາເນາະ, ດຽວເຮົາຊິຖ່າຍແບບໃຫ້ມັນຊັດໆເນາະ, ສ່ຳທີ່ຈະເຮັດໄດ້ແຫຼະ. ອັນນີ້ເນາະ ບໍລິເວນການປູກຜັກບົ່ວຂອງເພິ່ນ. ອັນນີ້ກໍຄືປູກໃໝ່ ອັນນີ້ວ່າປູກຂາຍແດ່, ຜູ້ໃດຢາກຊື້ກໍຖາມໄດ້. ນີ້ເນາະ ບໍລິເວນນີ້ ອັນນີ້ກໍຄືຕົ້ນທາງປັງ ຄືມື້ນັ້ນເຮົາຖ່າຍໄວ້ເນາະ, ຈະເປັນພັນໃຫຍ່ເນາະ ພັນເຕ້ຍ, ແຕ່ເຂົາຮ້ອງທາງປັງຫຍັງເຮົາກໍບໍ່ຮູ້ເນາະ, ແຕ່ວ່າເຂົາປູກມັນຈະໄດ້ຕົ້ນປະມານນີ້ເນາະ. ນີ້ຜັກຂາວທອງເນາະ, ເຂົາຈະປູກເຕັມໝົດເນາະ. ເວລາເຂົາຮັກສາມັນເນາະ ຄືຕົ້ນນີ້ເນາະ ກໍຈະໃຫຍ່ຄືແບບນັ້ນ. ດຽວໄປເບິ່ງ ຕົວນີ້ເນາະ ກໍຈະປະມານນີ້ ໃຫຍ່ແຮງເລີຍຕົ້ນມັນ. ເວລາມັນເປັນເຄືອມັນກໍເປັນກ້ານໃຫຍ່ໆ. ອັນກໍແດດແດ່ ອັນນີ້ຄືຜັກບົ່ວເນາະ ເປັນນານເປັນນານພໍໄດ້ຂາຍເບິດ ຊຸມນີ້. ໂອ້ ເຮັດແບບສະໄຕແບບຂອງໄທເນາະ, ປູກແບບນີ້ມັນຈະເຮັດໃຫ້ຫຍ້າບໍ່ເກີດຫຼາຍແບບນີ້ ແລ້ວກໍເປັນລະບົບລະບຽບ. ຜັກບົ່ວກໍງາມ ງາມຫຼາຍ ແຕ່ລະນານເຂົາເຮັດ ມີແຕ່ຜັກບົ່ວເຕັມໝົດເດ້. ອັນນີ້ເຂົາກໍບົງມັນເນາະ ແລ້ວກໍຂະຫຍາຍມັນອອກອີກ ຄືຕົ້ນທາງປັງໃຫຍ່ເນາະ. ດຽວພາໄປເບິ່ງຫຼາຍໆບ່ອນ. ຕົວນີ້ອີກ ອັນນີ້ອີກນີ້ ບົ່ວແບງ ໜໍ່ໄມ້ເນາະ ອັນນີ້ເນາະ. ກະຕົວນັ້ນເພິ່ນກໍຍັງຊິໄດ້ຂະຫຍາຍໄປອີກ. ເຂົາເຮັດແບບວ່າດິນບໍ່ຫຼາຍນະ ແຕ່ວ່າເຮັດສວນແບບກະເສດແບບ ຖືວ່າຄັກເນາະ ປະຍຸກໃຊ້ນະ ປູກໝົດຄູ່ຜັກຫັ້ນແຫຼະ. ນີ້ກໍມີ ຊຸມນີ້ອີກເນາະ. ນີ້ ມີແຕ່ຜັກບົ່ວເຕັມເບິດນະແຖວນີ້ ປູກແຕ່ລະບ່ອນແຕ່ລະບ່ອນເນາະ ຍາມເຊົ້າຍາມຫຍັງເນາະ. ດຽວມາເບິ່ງຕົວນີ້ອີກ ອັນນີ້ກຳລັງບົງ ອັນນີ້ກຳລັງປົງ ຊຸມນີ້. ນີ້ຜັກເພິ່ນເຮັດສະໄຕໄທເລີຍນະ ບ່ອນເຂົາຕຽມສວນຕຽມຫຍັງເນາະ. ຜັກຫຍັງກໍອັນນີ້ ອັນນີ້ກໍແມ່ນ ຈາກສວນຂ່າເນາະ ກໍມາເຮັດເປັນສວນຜັກສວນຫຍັງ. ແລ້ວມີແຖວນີ້ອີກເດ້ນີ້ ໃນກະຖອກກະຖັງນີ້ ປະຍຸກການໃຊ້ຕົ້ນໄມ້. ໂອ້ ຄວາມວ່າຫຼາຍ. ໂອ້ ໄປເບິ່ງບ່ອນໃດອີກ ບ່ອນກະຕ່າເນາະ. ພຸ້ນ ໃນນີ້ອີກນີ້ ເຕັມເບິດ ມີແຕ່ຜັກບົ່ວ. ໃຜຢາກປູກກິນແບບປູກໃຊ້ເນາະ ຕາມແບບເຮືອນຊານນີ້ ເທັກນິກນີ້ໂອເຄເລີຍ ປູກໃສ່ກະຕ່າ ໃສ່ດິນໃສ່ຫຍັງ. ເຫັນບໍ່ ຄັກຂະໜາດ ໄອເດຍດີ ປູກໄວ້ນີ້ເນາະ. ຜັກບົ່ວງາມດີ. ໄປເບິ່ງໃນຕົ້ນໝາກມີ້ອີກເນາະ ຈັກໜ່ອຍໄປໃນກົກໝາກມີ້ອີກນີ້ ກົກໝາກມີ້ຕາຍເລີຍ ກົກໝາກມີ້. ປູກຜັກບົ່ວ ໂອ້ ງາມເຊີຍນີ້ ມັນກໍບໍ່ຢາກງາມປານໃດດອກ ແຕ່ວ່າກໍພໍໄດ້ເນື້ອທີ່ສັ້ນໆ ຫຼືຫຍັງເນາະ ປູກຜັກບົ່ວຜັກຫຍັງ ຄັກຢູ່ນີ້.